ଆପଣମାନେ ଦେଖୁଛନ୍ ଯେ ପ୍ରବଳରୁ ପ୍ରବଳ ବର୍ଷା ହଉଛି। ଯେନ୍ ବର୍ଷାରେ ଲୋକ୍ ଘରୁ ନା ବାହାରବାର୍, ସେ ବର୍ଷାରେ ପେଣ୍ଡେମିକ୍ ସିଚୁଏସନ୍‌ରେ ବେଖାତିର କରି କରି ବର୍ଷାକେ ପଶ୍ଚିମ ଓଡ଼ିଶା ଯୁବା ମଞ୍ଚ ପହଞ୍ଚିଛେ ବଲାଙ୍ଗୀର ଭୀମ ଭୋଇ ମେଡିକାଲ କଲେଜ ଆଉ ହସ୍ପିଟାଲକେ, ଯେନୁ କି ପ୍ରତ୍ୟେକ ଦିନ ରାତ ବେଲା, ଯେନ୍ ଦିନୁ ଲକଡାଉନ ହେଲାନ, ସେ ଦିନୁ ଆଜି 28 ନମ୍ବର ଦିନ ହେଲା, ପ୍ରତ୍ୟେକ ଦିନ ରାତ ବେଲା ପଶ୍ଚିମ ଓଡ଼ିଶା ଯୁବା ମଞ୍ଚ ଖାଇବାର ପ୍ରସ୍ତୁତ କରି କରି ଆସିକରି ଇ ଜାଗାରେ ଯେନ୍‌ମାନେ ଅସହାୟ ଅବସ୍ଥାରେ ଅଛନ୍ କିମ୍ବା ଯେନ୍‌ମାନେ ପେସେଣ୍ଟ ନେଇକରି ଆସିଛନ୍, ତାଙ୍କର ଖାଇବାର ବ୍ୟବସ୍ଥା କରୁଛେ ପେଟ୍‌କେ ମୁଠେ ଅଭିଯାନ ଦ୍ୱାରା। ଯେନ୍ ସମୟରେ ଦୁକାନ ବଜାର ବନ୍ଦ ଅଛେ, କେନ୍ସି ହୋଟେଲ ବି ନାଇଁ ଖୁଲବାର୍, ସେ ସମୟରେ କେନ୍ତା କିସମେ ଲୋକ୍ ରାତି ଶୁଇବାର ଆଗରୁ ଦୁଇ ମୁଠା ଖାଇକରି ଶୁଇ ପାରବେ, ସେ ପ୍ରୟାସ ଜାରି ରଖିଛେ ପଶ୍ଚିମ ଓଡ଼ିଶା ଯୁବା ମଞ୍ଚ। ଆଉ ଇ ପ୍ରୟାସ ସଫଲ ହେଇପାରିଛେ ଆପଣମାନଙ୍କର ଆଶୀର୍ବାଦନୁ, ଆପଣମାନଙ୍କର ସହଯୋଗନୁ। ଯେନ୍‌ମାନେ ଆମକୁ ଆର୍ଥିକ, ମାନସିକ, ଶାରୀରିକ କେନ୍ସି ବି ପ୍ରକାର ସାହାଯ୍ୟ କରିଛନ୍, ତାଙ୍କୁ ବହୁତ ବହୁତ ଧନ୍ୟବାଦ। ମା ସମଲେଇ ତାଙ୍କୁ ସହାୟ ହେଇଥାଉ। ଆଉ ଯେନ୍‌ମାନେ ବି ଆପଣ ଇ ଭିଡ଼ିଓ ଦେଖୁଛନ୍, ଦୟାକରି ଆଜ୍ଞାମାନେ, ଆପଣଙ୍କ ଦ୍ୱାରା ଯେନ୍‌ଟା ବି ସମ୍ଭବ ହଉଛେ, ଆର୍ଥିକ ହଉ, ମାନସିକ ହଉ, ଶାରୀରିକ ହଉ, ଆମକୁ ସାହାଯ୍ୟର ହାତ ବଢ଼ୁନ୍, ଆମକୁ ସହଯୋଗ କରୁନ୍, ଆପଣଙ୍କର ଆଶୀର୍ବାଦ ରହୁ। ଆପଣ ଦେଖୁଛନ୍ ଯେ ବର୍ଷାରେ ବି ଏତ୍କି ରାତିରେ ବର୍ତ୍ତମାନ ଇଟା ରନ୍ଧା ଖାଦ୍ୟ ଦେବାର ଚାଲିଛେ ହସ୍ପିଟାଲରେ। ପ୍ରତ୍ୟେକ ଲୋକଙ୍କୁ କେନ୍ତା କିସମେ ଦୁଇ ମୁଠା ଖାଇକରି ସେମାନେ ଶୁଇ ପାରବେ, ସେ ପ୍ରୟାସ ଜାରି ରଖିଛେ। ଆଜ୍ଞାମାନେ, ବର୍ଷା ହଉ କି ଝଡ଼ ତୁଫାନ ହଉ କି ବାତ୍ୟା ହଉ କି କିଛି ବି ହଉ, ପଶ୍ଚିମ ଓଡ଼ିଶା ଯୁବା ମଞ୍ଚ ନା କେବେ ଅଟକିଥିଲା ନା କେବେ ଅଟକିବା। ଇ ବର୍ଷା କେବେ ପଶ୍ଚିମ ଓଡ଼ିଶା ଯୁବା ମଞ୍ଚକେ ଅଟକେଇ ନାଇଁ ପାରେ, କିଛି ବି ହେଇଯାଉ। ଆଉ ଇ ପ୍ରୟାସ ଯେତେ ଦିନ ତକ୍ ସିଚୁଏସନ୍ ଠିକ୍ ନାଇଁ ରହୁଛେ, ଇ ପ୍ରୟାସ ଜାରି ରହେବା। ଗୁଟେ କଥା ଆମେ ସବୁବେଲେ କହେସୁଁ କି we care, so we dare, and we work, so we commit. ଆମେ ଲୋକଙ୍କର କେୟାର କରସୁଁ, ପରିସ୍ଥିତି କିଛି ବି ଥାଉ ଆମେ ଡେୟାର କରସୁଁ, ଆଉ ଆମେ ସବୁବେଲେ କମିଟମେଣ୍ଟ ଦେସୁଁ ଯେ ଆମେ କାମ କରମୁ ବୋଲିକରି, ସୋ that କିଛି ବି ସିଚୁଏସନ୍ ଥାଉ, କେନ୍ସି ବି ଜାଗା ରହୁ, ଆମେ ମାନେ ବାହାରି ପଡ଼ସୁଁ ଆପଣମାନଙ୍କର ଲାଗି। ତ ଆପଣଙ୍କର ଆଶୀର୍ବାଦ ରହୁ ଆଜ୍ଞାମାନେ। ଆପଣ ଦେଖୁଛନ୍ ଯେ କେନ୍ କିସମେ ବର୍ଷା ହଉଛେ। ଆମର ଦୁଇଟା ଭାଇ ଯେନ୍ ଖାଇ ସାରିଲା ପରେ ଯେନ୍ ଖଲି ଦନା ବି ରହୁଛେ, ତାକେ ଫିକବାର୍ ଲାଗି ଯେନ୍ ଡଷ୍ଟବିନ୍ ରହୁଛେ, ସେ ଡଷ୍ଟବିନ୍‌କେ ବି ଆନିକି ରହିଛନ୍। ତ ଏତ୍କି ହିଁ କହେମୁ ଆଜି ଯେ ଆପଣଙ୍କର ସହଯୋଗ ରହୁ, ଆଗକେ ପ୍ରୟାସ ଜାରି ରହବା। ଜୟ କୋଶଲ, ଜୟ ମା ସମଲେଇ, ଜୟ ବଲାଙ୍ଗୀର।